ଦେଖନ୍ତୁ ପୁରା ଚେରମୂଳି ପୁରା ବିକ୍ରି ହେଉଛି ପଇସା ଦାମ କଥା ପାଇଁ ବାତ ପାଇଁ ଦର୍ଜ ପାଇଁ ବିନ୍ଧା ପାଇଁ 20 ଟଙ୍କା ନାହିଁ ସେଟା 150 ଟଙ୍କା ଅଛି 150 20 ଟଙ୍କା ଟମାଟର କେତେ ଅଛି ଏଇଟା କେତେ 40 ଟଙ୍କା ଅଛି ବେଶୀ ପାଚିଗଲାଣି ମୋତେ ନେବା ଆଳୁ କେତେ ଅଛି 20 ଟଙ୍କା କୁନ୍ଦୁରି କେତେ ଅଛି 40 ଟଙ୍କା ବହୁତ ରେଟ୍ କରିଦେଉଛ ହୋ हेलो फ्रेंड्स पुणे करना फ्रेश ब्लॉग रे आपको स्वागत करछि मो दर्शक आपने देखुंती दास बाबू ब्लॉग यूट्यूब चैनल तो फ्रेंड्स मु पळे आछि ए बटे देखि परथिबे छामुंडा हाट तो ब्लॉग टा मु एठी स्टार्ट कर देछि तो चलो तो आगु को देखबा तो छामुंडा हाट रे तो सब हाट रो मॉल सब ए भला देखि परथिबे सब घरे के माल ए बटे सब बसछि देखନ୍ତୁ ପୁରା ଚେରମୂଳି ପୁରା ବିକ୍ରି ହେଉଛି ଆମର ନେଇକରି ଯଦି ଆପଣଙ୍କର ଦେହରେ ଯୋଉଠି ବି ଗୋଟେ ବଥା କିମ୍ବା ଆପଣଙ୍କର ଦେହରେ ଦର୍ଜ ପୀଡ଼ା ବାତ ବିନ୍ଧା ଯୋଉଠି ଅଛି ଏବେ ବି ବର୍ତ୍ତମାନ ଟିକେ ମାଲିସ କରିବେ ଆଜ୍ଞା ଥରେ ମାଲିସ କରିଦେଲେ ବି ଆପଣଙ୍କର ସେ ଆପଣଙ୍କର ମୁଣ୍ଡ ବଥା ଅଧ କପାଳି ଫାଳେ ମୁଣ୍ଡ ବଥା ଆମର ଏ ରସକୁ ନେଇକରି ବର୍ତ୍ତମାନ ଆଉ ଲଗେଇକରି ବର୍ତ୍ତମାନ ଟିକେ ତେଲ ଖାଲି ଚେକ୍ କରିବା ପଇସା ଦାମ କଥା ପାଇଁ ବାତ ପାଇଁ ଦର୍ଜ ପାଇଁ ବିନ୍ଧା ପାଇଁ ଏତେ ପ୍ରକାର परीक्षा करदे भी हमर ये चेरमूली जिनस लगे काम गुण उपकार भाई आप मन आज्ञा जानी पारिबे आज्ञा जो लोकंकर मुंड बथा होची आंठो अंठी दर्ज पीड़ा बात बिंधा जदी अछि आज्ञा हाथ गोड़ मरि जाउची किबा जो लोकंकर आज्ञा अर्श किना मलकंठ करबो हमर गुटी बोतल निकरी 10 12 दिन लगे देले 2 4 5 वर्ष पई बहुत सारा कना पुनी रे पूरा व्यस्त अछंती सब गले गले बोली देबा सब हमें तो हम पनीपरिया किणवा ए हाट सरलानी हाट सरल कौन किनल किछि ना बे एरा तो साग सुगा खाली कुंदरू केते अछि हो कुंदरू केते अछि 40 टका बहुत रेट कर दो हो कलरा 40 ओहो ना आलू केते अछि 20 टका दे बाछु तो ए प्याज केते आउ हाँ प्याज 25 टका आधा किलो केते नब 20 टका रे 800 नहीं हो 20 टका दे दियो हमको टमाटर केते अछि केते 40 टका अछि बेसी पाती गलानी मता ओय आ बेसी पाती गलानी नले कोन हबो ते भिडर रे मसला दुकान रे तो पोरे नवा में कलरा देखला कलरा केते केते 40 हो कलरा बाछु आउ एभे भी भिड़ सौरेनी मसल दुकान रे जीरा हमको गुड़े दो फुटना गुड़े दे दो कौन मुंजी मुंजा दुटा नवा कदली पत्ता में रखने अछि कदली पत्ता अछि 20 टका नहीं सेटा 150 टका अछि 150 20 टका खाली आलू 150
କ୍ଷୀର ଛୋଟିଆ ହେଲେ ଦୋକାନକୁ ପଠେଇଦେବ ବଜାର। ଏ ଯେଉଁ ଶାଗ ମୁଦି ନାହିଁ ଛୋଟ ବାଲା ଦେଖିଲ କେତେ ବାଲାରା 40 ଟଙ୍କା। କି ଶାଗ ରାଗେ ଗୋଟା ଅଛି, କୁଶୁଳା ଅଛି, କୋଡ଼ା ତରକାରୀ। କୁଶଳା ଶାଗ ଦେଖ କୁଶୁଳା ନାଲି ବି ଧଳା କରିବ। ନାଲିରା ଏ ପ୍ୟାକେଟଟା ଦିଅ ଖୋଲିକି ଦେବା। କାଦୁଆ କାଦୁଆରେ କିଟା ନା କହିଲେ ହବ ନା କାଦୁଆ ଏରା କଡ଼ାଟା ନାଇଁ କି କଡ଼ାଟା ନା କ'ଣ ଏଟା କାଦୁଆ ନାଇଁ କି ବର୍ଷା ହେଲେ କିଛି ହବନି କାଦୁଆ ବାଇଗଣ ନାଇଁ କି ବ୍ଲଣ୍ଡା ଝାଉଁଳା ହୁଏନି ଏଇନା ସବୁ 30 ଟଙ୍କା ଦେବି ତ କ'ଣ ହଁ 30 ଟଙ୍କା ଆଉ କ'ଣ ଦେବା ସେତିକି ତ 350 479 ଏ ବଡ଼ଟା ନାଇଁ କି 250 ଟଙ୍କା ଭିତରେ ବି ହେବ ଛୋଟିଆ। ଏଟା କେମିତି ଭେଣ୍ଡିଟା ଏରା ଯୋ ତମେ ତାକୁ ଆଣିଛ ତାକୁ ଦେଇଦେବ ହବନି। ଏରା କେମିତି ଭେଣ୍ଡି ମୁଦିଟା ମାନେ ଛୋଟରୁ ନା ଡେଙ୍ଗା ଏଟା ଫଳି ଫଳି ଉଚ୍ଚା ହବ ଛୋଟରୁ ଫଳି ଫଳି ଯିବ ଆଉ ଡେଙ୍ଗା ହେଲେ ଆଉ ଛୋଟରୁ ଜରା ନାଇଁ 50 ଟଙ୍କା ପଡ଼ିବ 80 ଟଙ୍କା ପଡ଼ିବ। ଓହୋ फाइनाली फ्रेंड्स ଏବେ ମୁଁ ଯାଉଛି ମାନେ ହାଟ ସାରିକି ସାଇକେଲରେ ତ ଦେଖିପାରୁଥିବେ ତ ରାସ୍ତାରେ ମୁଁ ଯାଉଛି ଆଉ ମୋର ପନିପରିବା ବେଶୀ ନାହିଁ ଖାଲି ଗୋଟିଏ ବ୍ୟାଗ୍ରେ ବି ଫୁଲ୍ ହେଇନି ତ ଅଧ ବ୍ୟାଗ୍ ତ ଏଇଟା ପୁରା 300 ଟଙ୍କା ମୋ ଖର୍ଚ୍ଚ ହେଇଯାଇଛି ଏଇ ଦେଖୁଛି ତ ଅଧା ବ୍ୟାଗ୍ରେ ସାମାନ୍ୟ 300 ଟଙ୍କା ହେଇଯାଇଛି।